ງາມໜ້າງາມໄສ້ອີກແລ້ວຄັບ ໄວລຸ້ນ ສປປ ລາວ ນະຄັບ ກໍຖືວ່າໄປໄກ່ເກ່ຍກັນນະຄັບ ສຸດທ້າຍໄກ່ເກ່ຍໄມ່ລົງຕົວນະຄັບ ຍິງກັນນະຄັບ ບາດເຈັບເຈັດຄົນນະຄັບ. ດຽວບ່າວຍອດຈະອ່ານໃຫ້ຟັງນະຄັບ. ນີ້ເປັນຂ່າວການໂພສຈາກ ສປປ ລາວ ນະຄັບ ຊຶ່ງກໍສື່ໄທນີ້ແຫຼະຄັບ ໂພສລົງກ່ອນເນາະ ແຕ່ບ່າວຍອດຫາໄມ່ເຈີ ກໍເລີຍນຳເອົາຈາກ ສປປ ລາວ ຈະອ່ານເປັນພາສາລາວນະຄັບ ເພາະວ່າເປັນພາສາລາວເນາະ. ເມື່ອໃນວັນທີ 21 ກໍລະກົດ 2026 ຜູ້ສື່ຂ່າວລາຍງານວ່າເກີດເຫດໃຊ້ອາວຸດປືນກຸ່ມໄວລຸ້ນສັນຊາດລາວຢູ່ເທິງຂົວສະພານສີ່ຝັ່ງຂ້າມເຂົ້າໃນເຂດຮັບຜິດຊອບຂອງ ສພ ປາກເກຣັດນະຄັບ ຈັງຫວັດນົນທະບູລີເນາະ ສົ່ງຜົນໃຫ້ຜູ້ບາດເຈັບລວມເຈັດຄົນເນາະ ໂດຍທັງໝົດໄດ້ຮັບບາດເຈັບເລັກນ້ອຍຈາກສະເກັດກະສຸນບໍລິເວນຂາ ກ່ອນຈະພາກັນໂຕນໜີລົງຈາກຂົວ ເພື່ອໄປຢູ່ຊອຍຈອນເນນິຍຸດ 3 ເນາະ ແລະ ໄດ້ຮັບການຊ່ວຍເຫຼືອນຳໂຕສົ່ງໂຮງໝໍຢ່າງປອດໄພ. ຈາກການກວດສອບພົບວ່າ ຜູ້ບາດເຈັບເປັນຜູ້ຊາຍສັນຊາດລາວເນາະ ອາຍຸ 18 ຫາ 26 ປີ ໂດຍກ່ອນເກີດເຫດໄດ້ຍ່າງຂຶ້ນຂົວພະລາມ 4 ເພື່ອເຂົ້າໄປເວົ້າລົມຄວາມເຂົ້າໃຈກັນກັບຄົນສັນຊາດດຽວກັນທີ່ມີບັນຫາຂັດແຍ່ງກັນກ່ອນໜ້ານີ້ເນາະ. ຢ່າງໃດກໍຕາມ, ລະຫວ່າງກຸ່ມຜູ້ບາດເຈັບກຳລັງຍ່າງຢູ່ເທິງຂົວເນາະ ກໍມີກຸ່ມຊາຍບໍ່ຊາບຊື່ເນາະ ຈາກດ້ານລຸ່ມຂົວຍິງຂຶ້ນມາບໍລິເວນທີ່ຜູ້ເສຍຫາຍຢູ່ ໂດຍຍັງບໍ່ທັນໄດ້ມີການເວົ້າລົມ ຫຼື ໂຕ້ຖຽງກັນແຕ່ຢ່າງໃດ, ແຕ່ຜູ້ຊາຍດັ່ງກ່າວໃຊ້ອາວຸດປືນຍິງຂຶ້ນມາ, ປືນລູກຊອງຍິງໃສ່ໜຶ່ງນັດ ເຮັດໃຫ້ຫວ່ານກະຈາຍ ຖືກກຸ່ມໄວລຸ້ນເຈັດຄົນບາດເຈັບ ກ່ອນຜູ້ກໍ່ເຫດຈະໂຕນໜີໄປ. ຈາກການຕວດສອບເບື້ອງຕົ້ນ, ຜູ້ບາດເຈັບໃຫ້ການສອດຄ່ອງກັນວ່າ ກຳລັງຈະອອກໄປເຈລະຈາໄກ່ເກ່ຍກັບຄົນລາວເນາະ ຄືກັນ, ແຕ່ຖືກຄົນຮ້າຍໃຊ້ອາວຸດປືນ ບໍ່ມີເວົ້າຫຍັງເລີຍເນາະ. ນີ້ຄືເບື້ອງຕົ້ນນະຄັບ ກໍຄືຄົນ ສປປ ລາວ ນະຄັບ ທີ່ມາຢູ່ໃນປະເທດໄທເນີ້ຍ ກໍຄືທຳໃຫ້ເຫັນຢ່າງຊັດເຈນນະຄັບ ວ່າບາງຄົນກໍເຂົ້າມາສ້າງຄວາມວຸ່ນວາຍເນາະ ຊຶ່ງໂດຍສະເພາະເປັນຄົນລາວນະຄັບ. ບ່າວຍອດເອງກໍໃນນາມຄົນລາວ ກໍໄມ່ໂອເຄນະຄັບ ກັບສິ່ງທີ່ເກີດຂຶ້ນເນາະ. ຄົນລາວດ້ວຍກັນຄັບນະ ແລ້ວກໍມາໃນຄວາມຍາກຈົນເນາະ. ຄົນລາວສ່ວນໃຫຍ່ກໍ ພູດຕາມຕົງຄັບ ເຂົ້າມາປະເທດໄທນະຄັບ ມາເປັນກຸ່ມແບບນີ້ກໍຄືມາທຳງານນີ້ແຫຼະຄັບ ອາດຈະເປັນໝູ່ບ້ານດຽວກັນ ຫຼື ເປັນຄົນທີ່ຮູ້ຈັກນະຄັບ ກໍອາດຈະມີການພູດຄຸຍກັນນະຄັບ ແລ້ວກໍຕັ້ງເປັນກົກເປັນແກັງ ຊຶ່ງທຳແບບນີ້ນະຄັບ ມັນຜິດນະຄັບ ໃນປະເທດໄທ ກໍຄືມັນຜິດກົດໝາຍໃນປະເທດໄທຢູ່ແລ້ວນະຄັບ. ເຮົາໄມ່ສາມາດທີ່ຈະມາທຳຄວາມວຸ່ນວາຍ ຫຼືວ່າສ້າງຄວາມວຸ່ນວາຍ ເຖິງແມ້ວ່າເຄສນີ້ນະຄັບ ມັນຈະໄມ່ໄດ້ເກີດນະຄັບ ກັບຄົນໄທນະຄັບ ຄົນລາວມີບັນຫາກັນເອງນະຄັບ. ຊຶ່ງເຮົາມາໃນນາມແຮງງານເນາະ ບາງຄົນກໍອາດຈະມີບັດ MOU ບາງຄົນກໍອາດຈະໄມ່ມີນະຄັບ ອາດຈະຫຼົບໜີເຂົ້າເມືອງມາ ມາທຳງານໃນປະເທດໄທ. ແຕ່ທັງນີ້ທັງນັ້ນຄັບ ສິ່ງຕ່າງໆເຫຼົ່ານີ້ສະແດງໃຫ້ເຫັນເຖິງ ເຂົາຮຽກວ່າ ຄວາມໄມ່ດີນະຄັບ ຂອງຄົນບາງຄົນນະຄັບ. ຖ້າຫາກວ່າເຮົາມາຢູ່ນະຄັບ ພໍ່ແມ່ເນີ້ຍຢູ່ທາງບ້ານເນີ້ຍ ບ່າວຍອດເຊື່ອວ່າ ໄມ່ໃຊ່ເປັນຄົນມີເງິນນະຄັບ ໄມ່ໃຊ່ເປັນຄົນລວຍ ຊຶ່ງເຮົາມາຢາກໃຫ້ຄອບຄົວດີຂຶ້ນ ຢາກໃຫ້ພໍ່ແມ່ກິນອີ່ມນອນຫຼັບ ນັ້ນຄືສິ່ງທີ່ຄືຈຸດປະສົງເນາະ ນັ້ນຄືຈຸດປະສົງເລີ່ມຕົ້ນນະຄັບ ທີ່ທຳໃຫ້ຄົນເຮົາເນີ້ຍນະ ຄົນ ສປປ ລາວເນີ້ຍ ເດີນທາງເຂົ້າມາທຳງານປະເທດໄທ. ເພາະສະນັ້ນເດີນທາງເຂົ້າມາທຳງານປະເທດໄທແລ້ວກໍ ອ້າຍຢາກຝາກເຕືອນຊຸມໂຕເດີນ້ອງເດີເນາະ ຢ່າມາເຮັດເນາະ ຢ່າມາເຮັດສິ່ງທີ່ມັນບໍ່ເໝາະສົມ ສິ່ງທີ່ບໍ່ດີ ໂດຍສະເພາະການມາຕັ້ງກອກຕັ້ງແກັງເນາະ. ຜູ້ໃດເດືອດຮ້ອນເນາະ ຜູ້ໃດເດືອດຮ້ອນກໍຄືພໍ່ແມ່ເນາະ ກໍຄືໂຕເຮົາເອງນີ້ແຫຼະ. ຖ້າສົມມຸດວ່າເພິ່ນຖືກຈັບແລ້ວ ເພິ່ນສົ່ງກັບລາວເນາະ ບໍ່ສາມາດເຂົ້າມາປະເທດໄທໄດ້ເນາະ ແລ້ວພໍ່ແມ່ເນາະ ຊິເຮັດຈັ່ງໃດລະເນາະ? ອາໄສເງິນລູກມາທຳງານໃນປະເທດໄທຫັ້ນເນາະ ເພື່ອສົ່ງກັບບ້ານ. ຖ້າບໍ່ມີເງິນສົ່ງກັບບ້ານແລ້ວ ເນາະ ຫຼືວ່າແມ້ກະທັ່ງອາດຈະເກີດຮຸນແຮງເນາະ ເກີດຈາກການປະທະກັນ ມີການເສຍຊີວິດເກີດຂຶ້ນ ຜູ້ໃດທີ່ເສຍໃຈກໍຄືພໍ່ແມ່ເນາະ. ເພາະສະນັ້ນ ໃນການທີ່ເຮົາມາທຳງານໃນປະເທດໄທເນາະ ມັນກໍລຳບາກຢູ່ແລ້ວເນາະ ເຮົາມາເປັນລູກຈ້າງເພິ່ນເນາະ ກໍຄວນທີ່ຈະເຂົ້າໃຈເນາະ ໄປທ່ຽວໄປຫຼິ້ນບໍ່ວ່າເນາະ ຄືວ່າມີງານມີຫຍັງຈັ່ງຊີ້ກໍໄປກໍບໍ່ໄດ້ວ່າເນາະ ກໍຜູ້ໃດຢາກໄປກໍໄປ ແຕ່ການທີ່ເຮົາມາຕັ້ງກົກຕັ້ງແກ້ງ ແລ້ວກໍສ້າງຄວາມວຸ່ນວາຍເນີ້ຍ ມັນບໍ່ເໝາະສົມເນາະ ຜົມວ່າມັນບໍ່ເໝາະສົມ. ທາງທີ່ດີນະຄັບ ຄວນທີ່ຈະມີການພູດຄຸຍກັນເນາະ ຫຼືວ່າການລົມກັນດີໆເນາະ ເພາະວ່າບ່າວຍອດເອງກໍເປັນຄົນລາວຄືກັນທີ່ມາທຳງານໃນປະເທດໄທ. ຖາມວ່າສົ່ງເສີມບໍ່? ບໍ່ໄດ້ສົ່ງເສີມນະ ແລະກໍບໍ່ໄດ້ສົມນ້ຳໜ້າ ແຕ່ຢາກໃຫ້ຢຸດເນາະ ໃຫ້ຮູ້. ເທື່ອນີ້ອາດຈະເປັນອຸທາຫອນເນາະ ອຸທາຫອນ ເທື່ອໜ້າມັນອາດຈະໜັກກວ່ານີ້ເນາະ ຫຼືວ່າເຮັດໃຫ້ເຖິງແກ່ຊີວິດໄດ້. ອັນນີ້ມັນເປັນບົດຮຽນເນາະ ມັນເປັນບົດຮຽນເດີຄັບ. ເຊິ່ງວ່າຄົນທີ່ເຂົ້າມາປະເທດໄທເນາະ ມາເຮັດງານເນີ້ຍ ຂ້ອຍກໍເຊື່ອວ່າອາຍຸນີ້ຕ້ອງເກີນ 18 ປີແນ່ນອນນະຄັບ 18 ປີເຖິງ 20 ກວ່າປີ. ເຖິງແມ້ວ່າເຮົາຊິມາເຮັດເນາະ ມາເຮັດງານໃນປະເທດໄທນີ້ ໜ້າທີ່ເນາະ ໜ້າທີ່ກໍຄືມາເຮັດງານເນາະ ບໍ່ແມ່ນໜ້າທີ່ທີ່ຈະມາສ້າງຄວາມວຸ່ນວາຍ. ເຊິ່ງກຸ່ມຄົນເຫຼົ່ານີ້ແນ່ນອນວ່າວຸດທິພາວະອາດຈະຍັງບໍ່ຫຼາຍເນາະ ອາດຈະຍັງບໍ່ຫຼາຍ ອາດຈະຍັງເປັນໄວລຸ້ນຢູ່ເນາະ ຍັງໃຊ້ຄວາມຮຸນແຮງຢູ່. ເຖິງແມ້ວ່າເຮົາຈະບໍ່ໄດ້ມີເລື່ອງກັບຄົນໄທເນາະ ບໍ່ໄດ້ມີເລື່ອງກັບຄົນຊາດອື່ນ ມີເລື່ອງກັບຄົນລາວ ແຕ່ພື້ນທີ່ຕົງນີ້ ພື້ນແຜ່ນດິນ ມັນບໍ່ແມ່ນແຜ່ນດິນລາວເນາະ ຢ່າມາກ່າງເນາະ ຢ່າມາກ່າງ ຢ່າມາສ້າງຄວາມວຸ່ນວາຍຕົງນີ້. ເພາະສະນັ້ນ ສິ່ງຕ່າງໆເຫຼົ່ານີ້ມັນສະແດງໃຫ້ເຫັນຢ່າງຊັດເຈນນະ ມັນສະແດງໃຫ້ເຫັນຢ່າງຊັດເຈນວ່າ ການທີ່ເຮົາມາຢູ່ເນາະ ມາຢູ່ປະເທດເພິ່ນ ມາຢູ່ແບບນີ້ເນາະ ຊີວິດເຮົາເນີ້ຍຢູ່ບ້ານ ກໍສະແດງວ່າເຮົານີ້ລຳບາກເນາະ ທາງບ້ານເຮົານີ້ບໍ່ມີຢູ່ມີກິນ ກໍເລີຍຈາກມາເນາະ. ເພາະສະນັ້ນ ຖ້າມັນເກີດອີ່ຫຍັງຂຶ້ນ ຜູ້ໃດທີ່ເປັນຫ່ວງເຮົາມາກທີ່ສຸດເນາະ ນັ້ນກໍຄືຄອບຄົວ ນັ້ນກໍຄືພໍ່ແມ່ເນາະ ພໍ່ແມ່ພີ່ນ້ອງເຮົາຢູ່ທາງບ້ານ. ເພາະສະນັ້ນກໍມີສະຕິສະຕາງເນາະ ລະມັດລະວັງຕົວໃນການໃຊ້ຊີວິດເດີ. ເພາະວ່າທຸກສິ່ງທຸກຢ່າງ ເຮົານີ້ແຫຼະເນາະເປັນຕົວກຳນົດ, ເຮົານີ້ແຫຼະເປັນໂຕທີ່ແບບວ່າຊີ້ວັດວ່າເຮົາຊິໄປໃນທິດທາງໃດເນາະ. ເພາະສະນັ້ນ ຖ້າຫາກວ່າເຮົາເອງເນາະ ເຮົາເອງບໍ່ສາມັກຄີ, ເຮົາເອງບໍ່ພັດທະນາເນາະຄວາມຄິດເຈົ້າຂອງ, ມັນກໍບໍ່ສາມາດທີ່ຈະໄປຕໍ່ໄດ້, ມັນກໍບໍ່ສາມາດທີ່ຈະໄປໃນທິດທາງທີ່ດີໄດ້ເນາະ. ທຸກຄົນຄິດເຫັນຈັ່ງໃດກໍຄອມເມັນເຂົ້າມາເບິ່ງ, ເຊິ່ງວ່າບ່າວຍອດເບິ່ງແລ້ວກໍບໍ່ໂອເຄຫັ້ນນະ.